ܒܕܪܝܢ ܫܠܡܐ ܠܟܠܘܟܘܢ ܐܬܘܪ̈ܝܐ ܣܘܓܘܠ، ܫܡܝ ܝܠܗ ܢܝܢܘܐ ܚܡܘ ܘܚܕܐ ܓܗܐ ܐܚܪܬܐ ܒܚܘܪܙܐ ܕܢܝܢܘܐ ܫܘ ܝܘܚ ܐܪܚܐ ܓܘ ܒܝܬܘܬܘܟܘܢ. ܐܝܬܠܝ ܗܒܝ ܩܕ ܚܕܐ ܫܒܬܐ ܪܒܐ ܫܦܝܪܬܐ ܡܘܪܝܬܘܢ ܘܫܒܬܘܟܘܢ ܒܘܫ ܫܦܝܪܢܐ ܒܚܙܝܬܐ ܕܚܘܪܙܐ ܕܝܢ. ܒܥܝܢ ܫܕܢܘܟܘܢ ܩܕ ܐܙܠܚ ܡܘܝܕܠܐ ܚܕܐ ܙܡܪܬܐ ܫܡܥܚ، ܡܢܕܪܫ ܥܡܘܟܘܢ ܝܘܚ ܓܘ ܣܬܘܕܝܘ. ܒܣܦܝܢܘܟ ܥܠ ܕܘܢܝܐ، ܕܘܢܝܐ ܒܬ ܡܕܥܝܐ ܠܘܟ. ܒܣܦܝܢܘܟ ܥܠ ܝܘܡܢ̈ܐ، ܝܘܡܢ̈ܐ ܡܕܥܝ ܠܘܟ. ܒܣܦܝܢܘܟ ܥܠ ܕܘܢܝܐ، ܕܘܢܝܐ ܒܬ ܡܕܥܝܐ ܠܘܟ. ܒܣܦܝܢܘܟ ܥܠ ܝܘܡܢ̈ܐ، ܝܘܡܢ̈ܐ ܡܕܥܝ ܠܘܟ. ܗܝ ܒܕܘ ܚܘܒܐ ܝܗܒܠܝ ܩܬܘܟ، ܗܝ ܒܕܘ ܠܒܐ ܣܘܦܝ ܠܝ ܒܝܕܬܘܟ، ܗܝ ܒܕܫܠܗ ܡܘܪܠܝ ܡܢܘܟ، ܕܐܟܝ ܦܝܫܠܝ ܥܘܠܕܝܬܐ ܘܐܢܐ ܠܐ ܩܡ ܝܕܥܢܘܟ. ܒܣܦܝܢܘܟ ܥܠ ܕܘܢܝܐ، ܕܘܢܝܐ ܒܬ ܡܕܥܝܐ ܠܘܟ. ܒܣܦܝܢܘܟ ܥܠ ܝܘܡܢ̈ܐ، ܝܘܡܢ̈ܐ ܡܕܥܝ ܠܘܟ. ܓܫܩܢ̈ܐ ܡܘܚܒ̈ܐ، ܝܬܘܢ ܥܡܝ ܥܡ ܚܘܪܙܐ ܕܢܝܢܘܐ ܫܘ. ܚܕܐ ܩܪܝܬܐ ܪܒܐ ܫܦܝܪܬܐ ܐܝܬ ܗܘܐ ܠܝ ܡܢ ܚܕ ܟܬܒܐ، ܗܡܙܘܡܐ ܝܠܗ ܒܣ ܬܦܘܬܐ ܕܩܕ ܒܝܠ ܢܩܒܐ ܘܐܘܪܙܐ. ܪܒܐ ܡܢܢ ܦܠܫܢ ܝܠܗ ܡܘܝܕܠܐ ܐܕܝ ܬܢܚ ܓܘܪܐ ܒܟܬܐ ܝܢ ܚܘܪܐ ܚܒܘܪܬܐ ܪܫܐ ܕܩܕ ܒܚܫܒܐ ܝܘܚ ܩܐ ܐܘܝܕܠܐ ܠܐ ܝܘܚ ܦܪܡܘܝܐ ܝܢ ܚܣܝܬܢ ܡܘܝܕܠܐ ܠܐ ܝܢܐ ܒܕܒܩܐ. ܐܝܬ ܐܗܐ ܟܬܒܐ ܣܘܕܢܬܐ ܐܡܪܐ ܝܠܗ ܩܕ ܗܡܫܐ ܐܝܬܢ ܬܦܘܬ ܒܝܠ ܢܩܒܐ ܘܐܘܪܙܐ ܓܘ ܬܚܡܢܬܐ. ܡܘܕܝ ܬܦܘܬܐ؟ ܟܡܐ ܥܕܢܐ ܒܥܝܢ ܩܪܝܢܘܢ ܡܢܘܟܘܢ، ܩܬܘܟܘܢ. ܐܡܪܐ ܐܘܪܙܐ ܒܥܝܐ ܝܠܗ ܩܕ ܗܡܫܐ problem ܓܢܗ solve ܥܒܕ ܠܗ. ܡܢܕܝ ܕܒܢܦܠܐ ܝܠܗ ܓܘܗ ܓܢܗ ܚܕ ܫܘܠܐ ܥܒܕ ܩܕ ܦܠܛ. ܐܝܢܐ ܢܩܒܐ ܒܥܝܐ ܝܠܗ ܩܕ ܐܘܪܙܐ ܒܬܪ ܚܨܗ ܟܠܐ ܘܗܝܪܐ ܩܕ ܡܢ ܕܐܗܐ problem ܦܠܛܐ. ܐܘܪܙܐ ܒܥܝܐ ܝܠܗ ܩܕ ܓܘ ܬܚܡܢܬܐ ܕܒܟܬܗ ܝܢ ܚܒܘܪܬܗ ܗܘܐ ܚܕ ܪܒܐ ܓܘܪܐ، ܚܕ ܐܢܫܐ، ܬܢܚ champion، ܬܢܚ ܚܕ ܡܢܕܝ ܩܕ ܟܡܨܢ ܐܢܐ ܟܠ ܡܢܕܝ ܥܒܕܢ. ܐܝܢܐ ܢܩܒܐ ܒܥܝܐ ܝܠܗ ܩܕ ܐܘܚܟܐ ܓܢܗ ܡܚܙܝܐ ܠܗ ܠܐ ܬܝܢ ܣܘܪܬܐ، ܐܝܢܐ ܡܚܙܝܐ ܠܗ ܚܕ ܓܘܪܐ ܩܕ ܡܕܥܝܐ ܩܐ ܐܘܪܙܐ ܩܕ ܐܢܐ ܗܡܫܐ ܣܢܝܩܬܢ ܩܕ ܥܠܘܟ ܣܢܕܢ. ܐܡܪܐ ܐܘܪܙܐ ܡܚܘܒܐ ܝܠܗ ܩܕ ܒܟܬܗ ܥܕܢܐ ܡܬܐ ܡܢ ܝܠܣܘܪܗ. ܐܝܢܐ ܢܩܒܐ، ܥܕܢܐ ܕܩܕ ܐܘܪܙܐ ܪܒܐ ܡܢ ܝܠܣܘܪܗ ܗܘܝܐ ܝܠܗ، ܚܕܟܐ ܦܚܘܠܐ ܝܠܗ ܒܝܗ. ܐܘܪܙܐ ܐܡܪܐ ܥܕܢܐ ܕܚܕ ܟܐ ܐܡܪܢ ܒܥܝܐ ܝܘܢ، ܝܥܢܝ ܒܥܝܐ ܝܘܢ، ܐܚܪܢܐ ܡܢܫܝ ܟܠ ܝܘܡܐ ܠܐ ܬܢܢ ܐܗܐ ܚܒܪܐ. ܐܝܢܐ ܢܩܒܐ ܒܥܝܐ ܝܠܗ ܟܠ ܝܘܡܐ ܐܗܐ ܚܒܪܐ ܡܢ ܐܘܪܙܐ ܫܡܥܐ ܠܗ. ܐܡܪܐ ܩܕ ܐܘܪܙܐ ܒܘܫ ܙܘܕܐ ܡܚܘܒܐ ܝܠܗ ܩܕ ܚܘܒܐ ܝܗܒܠ ܩܐ ܢܩܒܐ. ܐܝܢܐ ܢܩܒܐ ܒܘܫ ܙܘܕܐ ܡܚܘܒܐ ܝܠܗ ܩܕ ܐܗܐ ܚܘܒܐ ܫܩܠܐ ܠܗ ܡܢ ܐܘܪܙܐ. ܐܘܪܙܐ ܒܘܫ ܙܘܕܐ ܡܚܘܒܐ ܝܠܗ ܩܕ ܢܩܒܐ ܚܙܐ ܠܗ ܚܕܝܬܐ. ܐܝܢܐ ܐܚܢܢ ܢܩܒ̈ܐ ܚܕܟܐ ܟܐ ܥܓܒܚ ܥܕܢܐ ܐܘܪܙܐ ܪܒܐ ܗܘܐ ܚܕܝܐ. ܒܠܟܐ ܕܚܕܟܐ ܟܐ ܙܕܥܚ ܟܐ ܬܢܚ ܡܘ ܡܝܬܐ ܠܗ ܚܕܟܐ ܚܕܝܬ ܘܐܗܐ ܒܘܩܪܐ ܡܢܗ ܟܐ ܒܩܪܚ ܠܗ. ܐܡܪܐ ܐܘܪܙܐ ܟܐ ܡܚܒ ܩܕ ܢܩܒܐ ܗܡܫܐ ܩܬܗ encourage ܥܒܕܐ، ܗܡܫܐ ܓܪܫܐ ܠܗ ܩܕܡܝܗܝ، ܗܡܫܐ ܚܕ ܫܘܠܐ ܥܒܕܐ ܩܕ ܐܘܪܙܐ proud ܥܒܕ ܡܢ ܓܢܗ. ܐܝܢܐ ܢܩܒܐ ܒܘܫ ܙܘܕܐ ܡܚܘܒܐ ܝܠܗ ܩܕ ܐܘܪܙܐ ܓܘ ܟܠ ܥܕܢܐ ܘܣܗܡܐ ܕܚܝܘܬܐ ܗܘܐ ܐܝܟ ܚܕ ܣܢܕܢܐ ܩܬܘ. ܐܘܪܙܐ ܥܕܢܬܐ ܕproblem ܗܘܐ ܠܗ، ܗܝܟ ܠܐ ܗܡܙܡ، ܒܠܟܐ ܬܦܝܩܐ ܝܬܘܢ ܒܗܕܟܐ ܐܘܪ̈ܙܐ ܩܕ ܪܒܐ ܫܠܝܐ، ܚܕ ܬܪܝ ܣܥܬ̈ܐ ܗܝܟ ܡܢܕܝ ܠܐ ܬܢܝ، ܐܝܢܐ ܢܩܒ̈ܐ ܟܠ ܬܚܡܢܬܐ، ܟܠ ܫܘܠܢܐ ܕܩܕ ܓܘ ܡܬܚܐ ܕܝܘܡܐ ܒܪܝܫܐ ܐܬܝܐ ܝܠܗ، ܒܩܠܐ ܪܡܐ ܟܐ ܝܬܒܝ ܟܐ ܗܩܝ ܠܗ. ܓܫܩܢ̈ܐ ܡܘܚܒ̈ܐ، ܐܝܬܘܢ ܥܡܢ ܥܡ ܚܘܪܙܐ ܕܢܝܢܘܐ. ܓܘ ܕܐܗܐ ܣܗܡܐ ܐܝܬܠܝ ܚܕ ܐܪܚܐ ܪܒܐ ܣܘܓܘܠ ܩܕ ܦܘܩܕܐ ܝܠܗ ܐܕܝܘܡ ܥܡܢ ܫܘܪܟܐ ܝܠܗ. ܒܥܝܢ ܩܒܠܢ ܒܫܝܢܐ ܡܢ ܓܒܐ ܕܓܢܝ ܘܡܢ ܓܒܐ ܕܟܠܗ ܥܒܘܕ̈ܐ ܕܚܘܪܙܐ ܕܢܝܢܘܐ ܘAMBSAT. ܒܫܝܢܐ ܬܝܒܬ ܥܠ ܚܘܪܙܢ ܘܒܥܝܐ ܝܘܢ ܒܘܫ ܙܘܕܐ ܓܢܘܟ ܡܕܥܬ ܠܗ ܩܬܢ. ܒܣܝܡܬܐ ܪܒܐ ܡܝܩܪܬܐ ܢܝܢܘܐ. ܐܢܐ ܫܡܝ ܝܠܗ Donald ܒܒܐ ܕܠܝܪ. ܐܢܐ ܩܐ ܚܕ ܡܬܚܐ ܪܒܐ ܝܪܝܟܬܐ ܝܘܢ ܒܚܝܐ ܓܘ ܡܕܝܢܬܐ ܕܬܘܪܠܐ، California، ܡܢ ܫܢܬܐ 2001. ܡܢ ܩܕܡ ܕܐܗܐ ܝܘܢ ܒܚܝܐ ܓܘ ܡܕܝܢܬܐ ܕNew Britain, Connecticut. ܘܡܢ ܩܕܡ ܕܐܗܐ ܡܢ ܝܡܝ ܒܪܝܐ ܝܘܢ ܓܘ ܡܕܝܢܬܐ ܕܬܗܪܢ، ܐܝܢܐ ܬܠܬܐ ܝܪ̈ܚܐ ܝܗܘܐ ܩܕ ܡܢ ܬܡܐ ܦܠܝܛ ܠܢ. ܐܕܝܐ ܝܘܢ شريك ܓܘ ܪܒܐ ܦܘܠܚܢ̈ܐ ܦܪ̈ܝܫܐ ܦܪ̈ܝܫܐ، ܚܕ ܡܢ ܕܐܢܝ ܡܢܕܝܢ̈ܐ ܕܝܘܢ ܡܕܝܐ ܥܒܕܐ ܝܠܗ master's degree ܕnutrition and dietetics ܘfood packaging. ܘܗܕܐ ܙܐ ܝܘܢ ܦܘܠܚܢܐ ܓܘ ܕܐܗܐ ܚܩܠܐ ܕܝܘܢ ܒܩܪܝܘ، ܘܐܚܪܢܐ ܒܚܒܛܢ ܓܘ ܥܒܕܘܝܬ̈ܐ ܐܘܡܬܢܝ̈ܐ ܕܐܝܡܢ ܥܕܢܐ ܗܘܐ ܠܝ. ܗܘܝܬ ܒܣܝܡܐ ܩܕ ܓܘ ܕܐܗܐ ܚܝܘܬܐ ܩܕ ܩܐ ܟܠܢ ܕܘܠܗ ܡܪܚܘܛܐ ܚܕ ܥܕܢܐ ܡܘܬܒܬ ܘܫܘܪܟܐ ܝܘܬ ܥܡ ܚܘܪܙܐ ܕܢܝܢܘܐ. ܪܒܐ ܡܘܚܒ ܠܝ ܩܕ ܗܘܬ ܓܘ ܕܐܗܐ ܚܘܪܙܐ ܡܢ ܣܒܒ ܝܘܬ ܚܕ ܐܬܘܪܝܐ ܩܕ ܡܚܘܒܐ ܝܠܗ ܪܒܐ ܩܪܐ. ܕܝܢ ܡܢܬܐ ܒܢ، ܗܝ، ܕܘܙ ܝܠܗ. ܒܥܝܢ ܚܕܟܡܐ ܒܣ ܕܐܗܐ ܗܝ ܩܬܢ information ܝܗܒܬ ܘܬܢܬ ܡܢ ܡܘ ܫܘܪܐ ܠܘܟ ܒܩܪܝܐ ܘܚܪܬܐ ܬܚܡܢܬܘܟ ܕܐܟܝ ܫܘܚܠܦܐ ܠܘܟ ܘܒܬܪ ܡܘ ܚܫ ܠܘܟ. Well، ܐܢܐ ܐܝܡܢ ܕܝܘܢ ܗܘܐ ܓܘ high school، ܡܢ ܩܕܡ graduate ܥܒܕܢ ܗܘܐ ܡܢ ܬܡܐ، ܐܢܐ ܗܡܫܐ ܗܘܝܢ ܡܚܘܒܐ ܐܢܐ ܡܢܕܝܢ̈ܐ ܕܝܢܐ ܐܣܝܪ̈ܐ ܒسياسة، ܒpolitical science. ܐܝܡܢ graduate ܥܒܕ ܠܝ ܗܪ ܐܝܪܢ ܥܒܪܝ ܓܘ CSU Stanislaus ܘܫܘܪܐ ܠܝ political science. ܗܠܒܬ ܐܝ degree ܦܘܪܩܐ ܠܝ ܓܘ ܫܢܬܐ ܕ2006، ܓܪܫ ܠܗ ܬܠܬ ܫܢ̈ܐ ܩܕ ܦܪܩܢ ܗܘܐ ܠܗ. ܩܪܛܝܣܐ ܕܝܝ ܫܩܠ ܠܝ، ܘܒܗܝ ܥܕܢܐ ܗܘܐ ܩܕ wait list ܦܝܫܢ ܗܘܐ ܥܒܝܕܐ ܩܕ ܐܙܠܢ ܘܥܒܪܢ ܗܘܐ ܓܘ law school، ܓܘ ܘܟܠܝܬܐ. ܐܝܢܐ ܓܘ ܕܗܝ ܡܬܚܐ ܕܗܝ ܚܕ ܫܢܬܐ ܗܘܐ ܩܕ ܬܚܡܢܝܬ̈ܝ ܫܘܪܐ ܠܗܘܢ ܫܚܠܘܦܐ، ܘܚܙܐ ܠܝ ܩܕ ܐܗܐ ܡܢܕܝ ܠܐ ܝܠܗ ܗܘ ܡܢܕܝ ܕܒܥܝܢ ܥܒܕܢ ܠܗ. ܐܢܐ ܚܙܐ ܠܝ ܓܘ ܕܗܝ ܥܕܢܐ ܩܕ ܐܘܡܬܢܐܝܬ ܟܐ ܡܨܝܢ ܗܝܪܝܢ ܩܐ ܡܠܬܐ ܕܝܝ ܒܦܠܚܬܐ ܕܓܘ ܫܘܠܢ̈ܐ ܦܘܠܝܛܝܩܝ̈ܐ، ܐܝܢܐ ܗܪ ܗܕܐ ܙܐ ܗܘܝܢ ܦܘܠܚܢܐ ܗܘ ܫܘܠܐ ܩܕ ܦܘܠܚܢܐ ܝܘܢ ܩܕ ܡܨܝܢ ܙܘܙ̈ܐ ܦܠܛܝܢ ܒܝܗ ܘܕܚܝܢ ܒܝܗ. ܢܝܚܐ ܢܝܚܐ ܫܘܪܐ ܠܝ ܒܩܪܝܐ kinesiology ܘallied health ܘܫܘܪܐ ܠܝ ܐܢܐ classes ܡܢܕܝܢ̈ܐ ܒܫܩܠܐ، ܘܫܩܠ ܠܝ ܚܕ ܕܪܝܐ certifications. ܐܕܝܐ ܐܝܬܠܝ ܬܫܥܐ ܕܐܢܐ certifications ܐܣܝܪ̈ܐ ܒfitness، ܒexercise، ܒܗܕܟܐ ܡܢܕܝܢ̈ܐ. ܚܕ ܕܐܢܐ ܡܢܗ ܝܠܗ certified personal trainer، ܕܝܠܗ ܡܢ National Academy of Sports Medicine، ܘܫܪܟܐ ܕܐܚܪܢܐ ܩܕ ܝܢܐ ܡܢ ܕܐܝܐ academy. ܚܕ ܕܐܢܐ ܝܠܗ sports، ܚܕ ܕܐܢܐ ܝܠܗ sports performance، ܚܕ ܕܐܢܐ ܝܠܗ corrective exercise، ܝܥܢܝ ܐܢܐ ܦܪ̈ܨܘܦܐ ܕܩܕ ܦܓܪܐ ܕܝܗ ܦܝܫܐ ܝܠܗ ܙܒܘܢ ܘܐܝܬܢ ܚܕܟܡܐ ܡܪܥܐ ܩܕ ܐܝܬܠܗܘܢ، ܕܐܟܝ ܦܠܚܬ ܡܢ ܗܕܟܐ ܦܪ̈ܨܘܦܐ ܕܗܝܪܬ ܠܗܘܢ ܒܘܫ ܦܓܪܐ ܗܘܝ ܚܝܠܢܐ ܘܓܡܝܪܐ. ܚܕ ܕܐܢܐ ܐܚܪܬܐ ܝܗܘܐ Pilates، ܗܠܒܬ ܐܝ ܫܩܝܠ ܠܗܘܢ Pilates Reformer ܚܕ ܘܬܪܝ. ܐܝܬܠܝ certification ܕyoga، ܐܝ ܕܫܩܝܠ ܠܗܘܢ ܗܘܐ ܥܡ ܡܕܪܫܬܐ ܕܡܝܩܪܬܐ ܐܢܐ ܝܫܘܥ ܩܕ ܗܘܝܬܐ ܝܠܗ شريك ܠܐܟܐ ܓܘ Assyrian National Broadcasting، ܚܕܟܡܐ ܓܘ ܚܘܪܙܐ ܕܝܗ ܡܘܚܙܝܬܘܢ ܙܐ ܠܐܟܐ. ܐܝ certification ܙܐ ܐܝܬܠܝ، ܐܝܬܠܝ ܬܪܝ ܕܐܢܐ certification ܙܐ ܕnutrition، ܘܒܬܪ ܦܘܪܩܐ ܠܝ ܟܠ ܐܢܐ classes ܩܕ ܝܘܢ ܗܡܙܘܡܐ ܒܣ ܬܘܚܡܢ ܠܝ، okay، ܡܘܕܝ ܝܠܗ ܗܘ ܡܢܕܝ ܩܕ ܐܣܝܪܐ ܝܠܗ ܒexercise، ܒܡܓܘܓܬܐ ܕܦܓܪܐ، ܩܕ ܝܠܗ ܗܝܪܢܐ ܘܐܢܢܩܝܐ ܓܘ ܕܐܗܐ ܒܣܡܬܐ ܕܦܓܪܐ. ܘܗܘ ܡܢܕܝ ܝܠܗ ܐܟܠܬܐ. So ܐܟܠܬܐ ܝܠܗ ܡܐ ܚܕ ܕܪܡܢܐ. ܗܪ ܒܚܙܝܐ ܝܘܚ ܕܐܟܝ ܐܢܐ ܕܟܬܘܪ̈ܐ ܒܣܘܡܐ ܝܢܐ ܩܐ ܐܢܫ̈ܐ ܒܐܘܪܚܐ ܕܕܪ̈ܡܢܐ، ܒܐܘܪܚܐ ܕsurgery، ܐܥܡܠ. ܐܝܬܢ ܐܘܪܚܐ ܕܒܣܡܬܐ ܕܦܓܪܐ ܙܐ ܒܐܘܪܚܐ ܕܡܐܟܘܠܬܐ. So ܐܕܝܐ ܓܘ ܕܐܗܐ ܐܬܪܐ ܐܝܬܢ ܚܕ license ܕܐܢܫܐ ܓܪܓ ܗܘܝ ܠܗ ܐܢ ܒܥܝ ܒܣܡ ܠܗ ܩܐ ܐܢܫ̈ܐ ܒܐܘܪܚܐ ܕܡܐܟܘܠܬܐ. ܘܗܘ license ܝܠܗ ܕregistered dietitian. ܗܪ ܕܐܟܝ ܕܐܝܬܢ registered nurse، license ܐܝܬܢ ܩܐ MD، RD ܙܐ ܗܪ ܗܕܐ ܝܠܗ. So ܐܘܐ ܝܘܠܦܢܐ ܕܝܝ ܐܕܝܐ ܩܕ ܒܫܩܠܘܢ master's degree ܩܕ ܥܒܕܘܢ، ܥܡ ܕܐܝܐ master's degree ܕnutrition ܥܒܕܢ ܐܝܐ license ܕregistered dietitian. So ܓܘ ܕܐܝܐ ܐܢܢܩܝܬܐ ܕܥܒܕ ܠܗ ܕܐܙܠܝܬܢ ܦܠܚܝܬܢ ܓܘ ܒܝܬ ܟܪ̈ܝܗܐ، ܕܐܙܠܝܬܢ ܦܠܚܝܬܢ ܓܘ ܚܕܟܡܐ ܕܘܟܬܢ̈ܐ ܐܚܪ̈ܢܐ ܩܕ ܐܝܬܠܗܘܢ registered dietitian. ܘܨܦܝܘܬܐ ܕܐܝܐ ܝܠܗ ܩܕ ܐܝܡܢ ܦܪܩ ܠܘܟ ܟܡ ܣܒܒ ܐܙܠܝܬܢ ܝܢ ܦܠܚܬ ܓܘ ܡܪܙܚܢܐ ܥܡ ܕܟܬܘܪ̈ܐ، ܝܢ ܡܨܝܬܢ ܗܘܝ ܠܘܟ private practice ܕܓܢܘܟ. ܣܗܡܐ ܬܪܝܢܐ ܕܐܗܐ master's degree ܝܠܗ ܕfood packaging. So ܐܕܝܐ ܒܚܙܝܐ ܝܘܚ ܩܕ ܐܚܢܢ ܒܚܝܐ ܝܘܚ، ܐܕܝܐ ܠܐܟܐ ܩܕ ܒܚܝܐ ܝܘܚ ܓܘ California، ܪܒܐ ܡܢ ܕܐܢܝ ܫܪܟܘܝܬ̈ܐ ܩܕ ܝܢܐ ܠܐܟܐ، ܝܢܐ ܕfood packaging. So ܐܝܬܠܢ ܪܒܐ ܩܘܡܦܢܝ̈ܐ ܩܕ ܛܘܦܣܐ ܗܪ ܓܘ Turlock ܩܕ ܝܢܐ ܐܗܐ ܡܢܕܝ ܥܒܕܘ. ܟܠܗ ܙܥܘܪܘܬܐ ܕܒܚܙܝܐ ܝܘܬ ܩܕ ܝܠܗ ܓܘ Turlock ܘܡܢܕܝܬ̈ܐ ܕܝܢܐ ܚܕܪ̈ܘܢܗ، ܟܠܗ ܒܫܩܠܐ ܝܢܐ، ܡܟܘܣܐ ܝܢܐ، ܘܐܢܝ ܡܢܕܝܢ̈ܐ ܕܦܝܫܐ ܝܢܐ ܙܘܒܢܐ ܓܘ ܟܠܗ ܕܐܢܝ ܒܙܪ̈ܐ. ܘܚܕ ܡܢܕܝ ܐܚܪܢܐ ܩܕ ܪܒܐ ܟܪܒܝ ܕܗܘܐ ܥܠܝ ܕܐܙܠܢ ܗܘܐ ܒܬܪ ܕܐܗܐ ܡܢܕܝ، ܝܗܘܐ ܩܕ ܪܒܐ ܫܢ̈ܐ ܡܢ ܩܕܡ ܐܕܝܐ ܚܙܐ ܠܝ، ܐܝܡܢ ܦܘܠܚܢܐ ܗܘܐ ܓܘ ܕܐܗܐ ܚܩܠܐ ܕpersonal training، ܐܝܬ ܗܘܐ ܚܕ ܕܪܝܐ ܦܪ̈ܨܘܦܐ ܕܐܬܐ ܠܗܘܢ ܠܟܣܠܝ. So ܐܢܝ ܦܪ̈ܨܘܦܐ ܡܘܬܐ ܠܝ ܥܠ ܚܕ ܕܐܢܐ plan، ܚܕ regimen، ܚܕ regime. ܘܐܝܐ ܝܗܘܐ ܩܕ ܘܪܙܫ ܥܒܕܝ ܗܘܘ ܝܢ exercise، ܕܪܓܬܐ ܕܦܓܪܐ، ܐܝܢܐ ܗܪ ܗܕܐ ܙܐ ܦܠܚ ܠܢ ܡܢܝܗܝ ܕܐܟܠܝ ܡܢܕܝܢ̈ܐ ܩܕ ܝܢܐ ܨܦܝܝ ܩܬܝܗܝ، ܡܪܝ ܝܘܬܪܢܐ ܩܐ ܦܓܪܐ ܕܝܗܝ. So ܕܠܐ ܐܙܠܝ ܕܟܠ ܝܘܡܐ ܟܝܟܐ ܐܟܠܝܢܝ، ܝܢ ܢܙܘܟܐ ܝܢ ܗܕܟܐ ܡܢܕܝܢ̈ܐ. Anyway، ܗܘܝܪ ܩܕ ܐܢܐ ܦܪ̈ܨܘܦܐ ܘܠܐ ܓܪܫ ܠܗ ܚܕܟܡܐ ܝܪ̈ܚܐ، ܐܝܡܢ ܕܥܪܘܢ ܟܣܠܝ ܐܡܝܪܘܢ، ܐܚܢܢ ܚܫ ܠܢ ܚܕ ܕܐܢܐ blood test ܥܒܕ ܠܢ، test ܕܕܡܐ ܟܣ ܕܟܬܘܪ، ܘܦܠܝܛ ܠܗܘܢ ܐܢܐ results ܕܝܢ، ܡܘܚܙܐ ܠܗܘܢ ܩܕ cholesterol ܕܝܢ ܨܠܝܐ ܝܠܗ، ܝܢ ܩܕ ܛܘܦܣܐ ܦܫܪ ܕܡܢ ܨܠܝܐ ܝܠܗ، ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. So ܚܙܐ ܠܝ ܩܕ ܐܝܬ ܠܝ ܐܗܐ ܡܨܝܬܐ ܕܒܣܡܢ ܠܗܘܢ ܐܢܫ̈ܐ، ܐܝܐ ܪܒܐ ܟܪܒܬ ܠܗ ܠܝ، ܪܒܐ ܚܕܝ ܠܝ. ܡܢ ܡܐܟܘܠܬܐ، ܡܢ exercise، ܡܢ ܟܠ ܡܢܕܝ. So ܟܠ ܐܢܐ ܡܢܕܝܢ̈ܐ ܐܣܝܪ̈ܐ ܝܢܐ ܒܥܘܕܠܐ. ܪܒܐ ܐܢܫ̈ܐ ܒܫܩܠܐ ܝܢܐ ܚܕ، ܟܐ ܩܪܝ ܠܗ ܒܠܫܢܐ English one dimensional approach. ܝܥܢܝ ܐܚܟܝ ܒܚܕ ܦܨܠܐ ܓܫܘܩܐ ܝܢܐ ܥܠ ܚܝܘܬܐ، ܝܢ ܥܠ ܥܒܕܬܐ ܕܡܢܕܝ. ܟܠ ܡܢܕܝ ܕܥܒܕܬ ܓܘ ܚܝܘܬܐ ܐܝܬܠܗ ܪܒܐ ܦܨܠܐ ܘܬܗܪ̈ܐ ܦܪ̈ܝܫܐ ܦܪ̈ܝܫܐ ܕܓܪܓ ܦܠܚܬ ܥܠܗ ܩܕ ܗܘ ܫܘܠܐ ܗܘܝ ܡܢܬܝܢܐ. So ܒܢܝܬܐ ܕܦܓܪܐ ܕܐ ܗܪ ܗܕܐ ܝܠܗ. ܓܪܓ ܓܫܩܝܬܢ ܥܠܗ ܡܢ ܓܒܐ ܕܡܐܟܘܠܬܐ، ܡܢ ܓܒܐ ܕܕܪܓܬܐ ܕܦܓܪܐ، ܚܝܠܢܬܐ ܕmuscles ܕܝܘܟ ܘܪܒܐ ܡܢܕܝܢ̈ܐ ܐܚܪ̈ܢܐ. ܘܠܐ ܝܠܗ ܕܐ ܩܕ ܐܡܪܚ ܩܕ ܕܟܬܘܪ̈ܐ ܠܐ ܝܢܐ ܒܕܐܗܐ ܡܘܒܕܐ ܝܢܐ، ܓܪܓ ܥܡ ܕܐܢܝ ܕܐ ܦܠܚܝܬܢ. So ܐܗܐ ܢܣܝܢܐ ܕܐ ܫܩܝܠܘܢ، ܒܝܢ ܦܘܠܚܢܐ ܡܢ ܪܒܐ ܡܢ ܕܐܢܐ ܕܟܬܘܪ̈ܐ ܩܕ ܗܘܝܢܐ ܓܘ ܡܕܝܢܬܐ ܕTurlock، ܫܪܝܟ ܗܘܝܚ ܡܘܝܕܠܐ، ܝܥܢܝ ܗܡܫܐ ܢܬܐ ܒܕܒܩܢ ܥܠ ܕܐܢܝ ܡܢܕܝܢ̈ܐ ܕܐܢܝ ܝܢܐ ܥܒܕܐ، ܡܢܕܝܢ̈ܐ ܕܐܢܝ ܝܢܐ ܡܚܫܘܚܐ، ܘܐܢܐ ܝܕܥܢ ܢܬܐ ܒܕܒܩܢ ܥܠ ܕܐܢܝ ܡܢܕܝܢ̈ܐ ܩܕ ܐܢܐ ܡܚܫܘܚܐ ܩܐ ܕܗܘ ܡܪܥܢܐ ܩܕ ܐܚܢܢ ܬܢܘܝܬܢ ܒܚܙܝܐ ܝܘܚ. ܣܘܕܢܬ ܠܗ ܓܘ ܗܡܙܡܝܬܘܟ ܓܒܘܝܐ ܝܘܢ ܗܘܐ ܘܒܚܙܝܐ ܝܘܢ ܗܘܐ ܪܒܐ ܡܢ ܕܐܢܝ ܣܗܡܐ ܕܩܪܝܐ ܝܘܬ ܐܚܢܢ ܕܘܟ ܓܘܪܒܐ ܩܕ ܡܬܚ ܠܗܘܢ ܓܘ ܢܝܢܘܐ، so ܐܝܟ yoga, exercise, nutrition، ܘܒܫܠܬܐ، even ܒܫܠܬܐ ܝܠܗ ܚܕ ܡܢܕܝ ܩܕ ܩܐ ܦܓܪܐ ܠܙܡ ܝܠܗ. So ܓܘ ܕܐܗܐ ܣܗܡܐ ܒܥܝܢ ܟܕܢܘܟܘܢ ܐܙܚܢ ܥܠ studio ܕܦܠܚܢ ܓܠܕܝ ܘܗܘܚ ܥܡܗ ܓܘ nutrition. ܫܠܡܐ ܠܘܟܘܢ ܡܢܕܪܫ، ܐܢܐ ܝܘܢ ܦܠܚܢ ܓܠܕܝ، ܪܒܐ ܚܕܝܐ ܝܘܢ ܩܕ ܡܢܕܪܫ join ܒܝܕܢܝܬܘܢ ܥܠ ܕܐܗܐ program Nutrition for Health ܥܠ ܢܝܢܘܐ Show. ܐܗܐ ܫܒܬܐ ܒܬ ܗܡܙܡܚ ܒܣ ܕܚܕܟܡܐ quick tips ܩܕ ܐܢܫܐ ܡܘܓܪܐ ܓܠܕܐ process ܕ losing weight ܫܪܝ ܠܗ. ܐܝܬܢ ܟܡܐ ܕܐܢܐ tricks ܩܕ ܐܢܫܐ ܐܡܨ ܡܦܠܚ ܩܕ ܐܡܨ ܓܠܕܐ ܚܕܟܡܐ weight loss ܗܘܝ ܠܗ. ܗܘ trick ܩܕܡܝܐ ܩܕ ܒܥܝܢ ܒܣ ܗܡܙܡܢ، ܫܒܬܐ ܥܒܪܐ ܚܕܟܡܐ ܒܣ ܗܡܙܡܝ ܠܗ، ܝܠܗ ܫܬܝܬܐ ܕܡܝܐ. I recommend ܩܕ at least half of gallon of water ܝܘܡܐ ܫܬܝܬܘܢ. ܐܢܫ̈ܐ ܩܕ ܪܒܐ ܡܝܐ ܠܐ ܝܢܐ ܒܫܬܐ، ܚܕܟܡܐ ܟܬܘܢ ܒܬ ܡܝܐ ܠܗ ܩܕܡܬܐ، ܐܝܢܐ ܐܢܫ̈ܐ ܦܓܪܐ ܗܠܒܬ ܥܠܬ ܒܥܒܕܐ ܝܠܗ. Half gallon ܫܪܝ، ܡܘܢ ܢܝܚܐ ܢܝܚܐ ܡܙܝܕܘܢ ܠܗ ܥܠ ܚܕ into full gallon. ܐܢܐ ܓܢܝ ܗܘܝܬ ܠܗ ܚܕܟܡܐ ܝܘܡܢ̈ܐ 2 gallons ܦܠܓܐ ܡܝ̈ܐ ܫܬܝܢ. ܘܝܠܗ counterintuitive، ܐܢܫ̈ܐ ܚܫܒܝ ܩܕ ܐܢ ܪܒܐ ܡܝ̈ܐ ܫܬܬ، ܐܢܫ̈ܐ you're gonna feel bloated and heavy, and it's the exact opposite. ܐܝܕܢ ܐܢܫܐ ܒܣܐ ܡܝ̈ܐ ܒܫܬܝܐ ܝܠܗ ܘܒܣܐ ܦܓܪܐ hydrate ܝܠܗ، ܐܢ ܟܠ ܡܠܚܐ، ܟܠ impurities ܦܓܪܐ ܩܕ ܠܐ ܠܙܝܡ flush out ܥܒܕܐ ܝܠܗ. ܐܝܢܐ opposite، ܐܝܕܢ ܒܣܐ ܐܢܫܐ ܡܝ̈ܐ ܠܐ ܝܠܗ ܒܫܬܝܐ ܘܚܕܟܡܐ dehydrate ܥܒܕܬ، ܦܓܪܐ ܡܘ ܥܒܕܐ ܝܠܗ؟ ܗܘ ܡܝ̈ܐ ܩܕ ܐܝܬ ܠܗ ܚܡܘܝܐ ܝܠܗ ܓܘ ܦܓܪܗ ܘܠܐ ܝܠܗ release ܥܒܕܗ. ܩܐ ܕܐܗܐ ܐܢܫܐ you feel bloated because you're dehydrated, not because you're drinking too much water. ܩܐ ܕܐܗܐ trick number 1، ܐܢܢܩܝܬܐ ܝܠܗ ܪܒܐ ܡܝ̈ܐ ܫܬܝܬܘܢ. Trick 2، ܩܗܘܐ ܫܬܝܬܐ. ܐܚܢܢ ܪܒܐ ܫܡܝܥܐ ܝܘܚ ܩܕ ܐܢܫ̈ܐ ܟܐ ܬܢܝ ܩܗܘܐ ܠܐ ܝܠܗ ܨܦܝܝ ܩܬܗ. ܐܝܢܐ ܐܢ ܟܠ studies ܚܕܬܐ ܥܒܕܐ ܝܢܐ، ܒܐܡܪܐ ܝܢܐ ܩܕ ܩܗܘܐ ܐܢܢܩܝܐ ܝܠܗ ܘܟܡܐ healthy ܝܠܗ. Number 1، ܐܝܬ ܠܗ ܪܒܐ antioxidants. Antioxidants ܡܘ ܝܢܐ؟ ܐܢ compounds ܩܕ free radicals، ܝܢ ܐܢ ܬܢܚ ܣܡܐ ܕܦܓܪܐ neutralize ܥܒܕܐ ܝܠܗ. 2, coffee is a natural stimulant. ܐܢܫܐ energy ܝܗܒܠܗ ܘܚܕܟܡܐ metabolism ܙܐ ܡܣܘܩܐ ܝܠܗ. Metabolism ܡܣܘܩܐ ܝܠܗ ܡܘ؟ You burn more fat. ܘ it's a natural fat burner also. Coffee helps free fatty acids from the body, and you actually end up burning more calories. ܘܐܝܕܢ ܐܢܫܐ exercise ܥܒܕܐ ܝܠܗ ܙܐ coffee ܒܫܬܝܐ ܝܠܗ، ܐܝܐ ܣܡ ܒܘܫ ܙܘܕܐ ܗܝܘܪ ܠܗ to burn more fat. ܩܐ ܕܐܗܐ 2 to 3 cups of coffee is perfectly healthy, and actually I recommend it. Trick number 3, avoid processed foods، ܩܕ ܡܚܫܒܬ ܒܪܐ ܡܪܝ. Excess sodium، ܐܢ ܐܢܫܐ ܪܒܐ ܡܠܚܐ ܒܐܟܠܐ ܝܠܗ، ܡܢܕܪܫ ܦܓܪܗ ܪܒܐ ܡܝ̈ܐ ܓܡܘܝܐ ܝܠܗ، and it slows you down, you feel bloated, and you gain weight. Limit all salt, sodium from food. In general, ܐܢܫܐ ܦܓܪܐ ܐܚܟܝ you don't need more than 1000 to 1500 milligrams of sodium. As an example, ܬܢܢ، ܐܚܬܘܢ ܐܕܝܐ ܐܙܠܝܬܘܢ restaurant، ܚܕ ܐܢܐ hamburger ܒfries ܐܟܠܝܬܘܢ، you're taking in at least 3 or 4000 milligrams of sodium. So ܚܕ meal ܓܘ restaurant, you're taking in three times the amount of sodium you need for the entire day. ܩܐ ܕܐܗܐ trick number 3, limit ܡܠܚܐ and sodium. And the last trick، ܩܕ ܡܢ ܟܠܗ ܒܘܫ ܗܝܪܐ to quick weight loss، ܝܠܗ skip the carbohydrates if you can. ܐܝܕܢ ܬܟܪܝܬܘܢ ܓܘ the first session ܩܕ ܗܘܡܙܡ ܠܢ، ܦܓܪܐ you don't need carbohydrates to survive. You can live a life without carbohydrates. You can't live، ܐܢܫܐ ܠܐ ܡܨܐ survive ܥܒܕ ܠܐ fat ܘܠܐ ܡܨܐ survive ܥܒܕ ܠܐ protein, but you can survive without carbohydrates. And because carbohydrates ܝܢܐ macronutrient and they carry energy with them, if you skip them, you're gonna lose weight. ܓܪܒܘܢ carbohydrates ܐܟܠܝܬܘܢ ܠܗ in the beginning to midday، ܘܒܪܫܘܢܐ when you don't need the burst of energy، ܐܝܕܢܬܐ don't eat the carbohydrates. ܐܚܬܘܢ ܚܙܝܬܘܢ ܡܢ ܒܬܪ ܣܥܬ 5 ܕܒܪܫܐ، carbohydrates ܗܝܟ ܠܐ ܐܟܠܘܢ، guarantee ܓܘ ܝܪܚܐ ܩܕܡܝܐ between 5 and 10 pounds ܒܬ ܒܓܪܝܬܘܢ، ܒܬ ܚܙܝܬܘܢ. Try me out here. ܐܢܐ ܟܡܐ tricks ܡܨܝܬܘܢ ܡܦܠܚܝܬܘܢ ܠܗܘܢ، they're ܗܝܪܝ ܠܘܟܘܢ to start a healthy lifestyle, help you start losing weight. ܘܐܚܪܢܐ ܡܢ ܬܡܐ ܟܐ ܗܘܝܐ diet adjust ܥܒܕܐ. ܡܢ ܩܕܡ ܬܡܡܚ ܠܗ ܐܗܐ program، ܟܡܐ ܡܢܕܝܢ̈ܐ ܩܕ ܐܢܫ̈ܐ ܪܒܐ ܡܢܝ ܟܐ ܒܩܪܝ ܝܢܐ ܒܣ supplements ܘ organic versus non-organic. Quickly about supplements، ܐܢܝ ܝܢܐ ܒܚܕܝܐ ܝܘܚ ܐܢܐ nutrition stores ܝܢܐ، GNCs ܝܢܐ، Max Muscles، ܐܢܐ supplements ܦܪ̈ܝܫܐ ܦܪ̈ܝܫܐ، ܐܢܫ̈ܐ commercials ܥܠ TV ܓܫܘܩܐ ܠܗ ܒܚܙܝܐ ܝܢܐ ܩܕ ܟܠ ܓܪܘܒ ܝܢܐ ܙܒܢܝ weight loss pills, take this, take that. ܘܐܝܬܢ supplements ܩܕ ܟܐ ܦܠܚܝ، ܘܐܝܬܢ supplements ܩܕ ܐܚܟܝ ܝܢܐ marketing and they don't do any good. Supplements ܐܢܢܩܝܐ ܝܠܗ if you، ܐܢܢܩܝܐ ܝܢܐ ܐܝܕܢ ܐܢܫܐ ܐܝܬ ܠܗ active lifestyle. ܐܝܕܢ ܐܢܫܐ ܪܒܐ exercise ܥܒܕܐ ܝܠܗ، if you're an athlete, if you're lifting a lot of weights, playing a lot of sports، ܐܚܢܢ ܦܓܪܐ ܒܘܫ supplements ܠܙܝܡ ܝܢܐ ܩܕ you may not necessarily get from food. ܐܡ supplements ܐܢܢܩܝܐ ܝܢܐ ܩܐ ܕܐܢܝ ܐܢܫ̈ܐ ܩܕ exercise ܥܒܕܐ ܝܢܐ، potassium is important. ܚܪܬܐ ܐܢܐ list ܙܐ ܕܗܘܝ available ܩܬܘܟܘܢ. Taurine, branched chain amino acids, creatine, citrulline, beta alanine، ܐܢܐ ܟܠ ܐܕܝ ܠܐ ܠܙܡ ܬܟܪܝܬܘܢ ܠܗܘܢ. ܐܢܐ ܟܠ supplements ܫܩܠܝܬܘܢ ܩܕ ܐܢܐ ܥܠܗ ܗܘܝ ܠܗܘܢ، ܐܝܕܢ exercise ܥܒܕܬܘܢ ܒܬ ܗܝܪܝ ܠܘܟܘܢ. ܘ as far as organic versus non-organic، ܐܕܝ ܪܒܐ ܒܚܙܝܐ ܝܘܚ ܩܕ ܪܒܐ media ܘ marketing advertise ܥܒܕܐ ܝܢܐ organic. ܘܡܢܕܝ ܩܕܡܝܐ ܝܠܗ ܩܕ organic is not defined or regulated too well. ܟܠ ܐܢܫܐ ܟܐ ܡܨܐ ܬܢܐ ܐܗܐ organic ܝܠܗ، ܐܗܐ organic ܠܐ ܝܠܗ. ܩܐ ܕܐܗܐ ܘܠܝܬܢ ܗܝܟ studies ܩܕ ܡܚܙܘܝܐ ܝܢܐ ܩܕ organic is better versus non-organic ܘܝܐ conventional. ܐܚܢܢ ܓܪܘܣܬܢ، ܐܢܐ ܒܬ ܚܢ ܐܚܢܢ ܓܘܪܘܣܚ ܥܠ non-organic food and I turned out just fine. ܐܢ studies ܩܕ ܐܝܬܢ ܚܕܟܡܐ ܡܢܝܗܝ ܡܚܙܘܝܐ ܝܢܐ ܩܕ vegetables and fruits ܩܕ ܝܢܐ organic، ܒܘܫ ܙܘܕܐ vitamins ܐܝܬܠܗܘܢ ܘminerals per fruit versus the conventional fruits. ܐܝܢܐ as far as ܒܘܣܪܐ and organic meat ܩܕ ܕܝܡܐ ܝܠܗ ܬܪܝ ܓܗ̈ܐ ܬܠܬܐ ܓܗ̈ܐ ܐܢ ܩܕ ܝܠܗ conventional، ܟܝܦܘܟܘܢ ܠܗ ܬܢܢ ܫܒܘܩ ܡܦܠܚܘܢ ܠܗ، ܬܢܢ ܠܐ ܡܦܠܚܘܢ ܠܗ. These are all your choices. ܐܝܢܐ ܡܢ، there's، ܐܢܐ، I based my facts on scientific studies ܘܗܝܟ ܚܕ ܡܢܗ ܗܠܐ ܠܐ ܝܢܐ ܡܘܚܙܝܐ ܩܕ ܚܕ ܒܘܫ ܨܦܝܝ ܡܢ ܕܗܘ ܐܚܪܬܐ. ܐܝܢܐ ܡܢܕܪܫ، the choice is yours. ܠܐ ܡܝܬ ܬܢܢ ܡܘ ܫܩܠܝܬܘܢ ܡܘ ܠܐ ܫܩܠܝܬܘܢ. ܟܐ ܡܨܝܬܘܢ non-organic ܡܢ Costco ܫܩܠܝܬܘܢ ܩܕ ܝܢܐ ܐܪܙܢ، ܝܢ ܟܐ ܡܨܝܬܘܢ organic ܡܢ Whole Foods ܫܩܠܝܬܘܢ ܩܕ ܝܢܐ ܪܒܐ ܛܝܡܢ̈ܐ. Your choice. ܐܚܪܢܐ ܐܝܐ ܬܡܘܡܐ ܝܠܗ programܢ ܒܣ nutrition and fitness. ܡܢܕܪܫ ܡܐܟ ܡܢܕܝ، ܐܚܢܘܟܘܢ email ܕܝܝ ܐܝܬܠܘܟܘܢ. Email ܥܒܘܕܘܢ ܠܝ ܟܠ ܒܩܪܬܐ ܐܝܬܠܘܟܘܢ، ܪܒܐ ܒܬ ܚܕܢ ܩܕ ܓܘܒܢܘܟܘܢ ܘܓܪܒܢ ܗܝܪܢ، answer your questions, okay? ܡܢܕܪܫ ܒܫܝܢܐ ܐܬܝܬܘܢ ܥܠ ܕܐܗܐ program. ܪܒܐ ܚܕܝ ܠܝ ܩܕ I had the opportunity ܩܕ ܗܡܙܡܢ ܒܣ nutrition and fitness ܩܬܘܟܘܢ. ܒܫܝܢܐ. How do you advertise your business? Are you relying on signs and flyers or using an online campaign? Did you know that TV ads and commercials are the most proven method of promoting or attracting new customers to your business? Whether it's a sole proprietorship, a family business, or a corporation, marketing your business with A&B is the best return on your advertising dollar. So the question really isn't whether you should advertise your business with A&B. Rather, it's why you wouldn't. Contact us to find out the various commercial packages we have to offer. Here at Arsene Auto Body in San Jose, we're one of the biggest shops in the Bay Area. We're over 100,000 square feet with over 40 employees. We can do hundreds of repairs at the same time. You can expect the best customer service and the highest quality repairs. We have an excellent working relationship with all major insurance companies. In fact, we will assist you through the process to make it easy and pain-free. We work with all major rental car companies. We have Enterprise Rent-A-Car here on site to check you in and out smoothly and quickly. One of the great things about Arsene Auto Body is we're a green repair facility. Our refinishing paint line is all water-based, so it's good for the environment. You can feel good about that. All of our technicians have received the best training and they have the best skills and are certified to repair your specific vehicle. Well, Arsene Auto Body is family owned, so because of that, you can expect personalized service from the people that own and run the business. Here at Arsene Auto Body, we strive for 100% customer satisfaction. So come on down and see us. ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ ܝܠܗ ܩܠܐ ܕܐܘܡܬܢ ܐܬܘܪܝܬܐ ܓܘ ܐܪܒܥ ܦܢܝ̈ܬܐ ܕܬܒܝܠ. ܗܘܝܡܘܢ ܗܕܡ̈ܐ، ܣܢܝܩܐ ܝܘܚ ܠܗܝܪܬܘܟܘܢ. ܓܫܩܢ̈ܐ ܡܘܚܒ̈ܐ، ܐܝܬܘܢ ܥܡܢ ܥܡ ܚܘܪܙܐ ܕܢܝܢܘܐ ܫܘ. ܝܘܚ ܥܡ ܐܪܚܢ ܡܘܚܒܐ ܕܘܢܠܕ. ܕܘܢܠܕ، ܒܥܝܢ ܚܕܟܐ ܒܣ ܕܐܗܐ ܩܬܢ ܬܢܬ ܩܕ ܗܘܝܬܐ ܝܠܗ ܗܠ ܐܕܝܘܡ ܒܚܕ ܪܒܐ ܡܓܚܟܢܬܐ ܡܢܕܝ ܬܦܩܬ ܐܕܝܐ، ܝܢ ܓܘ ܫܘܠܐ ܕܒܥܒܕܐ ܝܘܬ، ܝܢ ܓܘ ܚܩܠܐ ܕܐܬܘܪܐ، ܝܢ ܓܘ ܚܝܘܬܐ ܕܓܢܘܟ، ܩܕ ܒܥܝܐ ܝܘܬ ܗܠܒܬ share ܥܒܕܬ ܠܗ ܡܢܕܝܢ̈ܐ. ܗܝ ܕܘܙܘܬܐ actually, yeah، ܪܒܐ ܡܢܕܝܢ̈ܐ ܗܕܟܐ ܚܙܝܢ. ܚܕ ܬܢܝܬܐ ܐܕܝܐ ܦܩܢ، ܚܕ ܗܩܝܬ. ܦܩܕ. ܐܝܬ ܗܘܐ ܚܕ ܕܢܐ ܢܗܪܐ ܕܝܗܘܐ ܓܘ ܚܕ ܕܢܐ state park. ܗܝ. ܬܢܚ ܠܗ. ܘܐܝܬ ܗܘܐ ܚܕ ܬܠܬܐ ܓܘܢܩ̈ܐ ܐܝܬ ܗܘܐ ܩܕ ܝܗܘܐ camp ܥܒܕܐ ܓܘ ܕܐܝܐ state park. ܘܐܚܪܢܐ ܒܚܡܠܐ ܗܘܐ ܘܡܒܣܘܡܐ ܗܘܐ ܘܐܡܪܘܢ، ܐܙܠܚ ܚܕܟܐ hike ܥܒܕܚ. ܬܦܝܩ ܠܗܘܢ ܥܡ ܕܐܝܐ ܢܗܪܐ ܘܚܙܐ ܠܗܘܢ ܓܘ ܕܐܝܐ ܢܗܪܐ ܡܝ̈ܐ ܪܒܐ ܚܝܠܢܐ ܝܗܘܐ ܒܓܘܓܐ، ܝܥܢܝ ܒܣܘܪܗܒܐ ܒܓܘܓܐ ܗܘܐ. ܘܓܘ ܕܐܝܐ ܢܗܪܐ ܚܙܐ ܠܗܘܢ ܚܕ ܟܘܚܐ ܝܠ ܙܥܘܪܐ ܗܪ ܒܚܫܒܐ ܒܨܠܝܐ ܗܘܐ ܓܘ ܕܐܝܐ ܢܗܪܐ. ܘܒܚܢܩܐ ܝܗܘܐ ܓܘ ܕܐܢܝ ܡܝ̈ܐ. ܘܐܢܝ ܐܡܪܘܢ ܐܝ، ܓܪܓ ܐܕܝܐ ܢܕܚ ܐܢܝ ܝܣܘܪ̈ܐ ܦܪܩܚ ܠܗܘܢ ܡܢ ܡܘܬܐ. ܣܒܒ ܐܢ ܠܐ ܐܕܝܐ ܒܬ ܐܙܠܝ ܒܨܠܝ ܡܢ ܕܗܘ waterfall، ܐܒܫܪ. So ܐܢܝ ܐܢܕܝ ܠܗܘܢ ܓܘ ܡܝ̈ܐ، ܗܘ ܩܕܡܝܐ ܐܢܕܝ ܠܗ ܓܘ ܡܝ̈ܐ، ܫܘܪܐ ܠܗ ܥܕܢܐ ܥܕܢܐ ܒܫܩܠܐ ܐܢܝ ܝܠ̈ܐ ܙܥܘܪ̈ܐ ܩܕ ܦܠܛ ܠܗܘܢ ܡܢ ܓܘ ܡܝ̈ܐ. ܘܗܘܐ ܠܗ ܡܢܬܝܢܐ ܚܕܟܡܐ ܥܕܢܐ ܡܢܝܗܝ ܓܪܝܫܐ ܠܗ ܠܡܪܙܐ ܕܡܝ̈ܐ، ܘܚܫ ܠܗ ܡܢܕܪܫ ܕܥܪܗ ܓܘ ܡܝ̈ܐ ܩܕ ܐܢܝ ܐܚܪ̈ܢܐ ܫܩܠ ܠܗܘܢ. ܗܘ ܬܪܝ ܬܘܚܡܢ ܠܗ، ܐܡܝܪܗ okay، ܐܢܐ ܕܐܟܝ ܟܐ ܡܨܢ ܐܢܝ ܝܠ̈ܐ ܙܥܘܪ̈ܐ ܗܝܪܢ ܠܗܘܢ ܒܚܕܐ ܐܘܪܚܐ ܒܘܫ ܗܘܢܢܬܐ ܬܢܚ. ܘܗܝ ܚܟܡܬܗ ܡܘܦܠܚܐ ܠܗ، ܘܚܕ ܥܕܢܐ ܓܡܝ ܙܥܘܪܬܐ ܐܝܬ ܗܘܐ ܠܗ ܐܢ ܩܕ ܗܘܐ ܡܠܝܬ. ܐܝ ܫܩܝܠܐ ܠܗ ܘܥܒܪܗ ܠܒܠ ܓܘ ܡܝ̈ܐ، ܫܘܪܐ ܠܗ ܥܕܢܐ ܥܕܢܐ ܒܓܪܫܐ ܓܘ ܕܐܝܢ. ܣܒܒ ܒܘܫ ܗܣܢܝܐ ܝܗܘܐ ܩܬܗ ܡܢ ܓܒܐ ܕܚܕ ܥܕܢܐ ܐܙܠ ܗܘܐ ܫܩܠ ܗܘܐ ܠܗ، ܓܪܫ ܗܘܐ ܠܗ ܥܠ ܡܪܙܐ ܕܡܝ̈ܐ ܘܡܢܕܪܫ ܕܥܪ ܗܘܐ ܐܙܠ ܗܘܐ ܐܢ ܐܚܪ̈ܢܐ ܫܩܠ ܗܘܐ ܠܗܘܢ. So ܐܘܐ ܫܘܪܐ ܠܗ ܒܫܩܠܐ ܥܕܢܐ ܥܕܢܐ ܡܬܘܝܐ ܓܘ ܕܗܝ ܓܡܝ ܙܥܘܪܬܐ، ܘܗܘ ܚܕܟܐ ܒܘܫ ܨܦܝܝ، ܒܘܫ ܡܢܬܝܢܐ ܗܘܐ ܠܗ ܕܓܪܫ ܠܗܘܢ ܐܢܝ ܝܠ̈ܐ ܙܥܘܪ̈ܐ. ܘܬܠܬܐ ܚܙܐ ܠܗܘܢ ܠܐ ܝܠܗ ܐܚܪܢܐ ܐܕܝܐ ܥܠ ܡܪܙܐ ܐܚܪܢܐ، ܘܠܐ ܝܠܗ ܕܐ ܗܝܘܪܐ ܩܬܗ. ܐܡܝܪܗܘܢ ܐܝ ܕܐܟܝ ܗܘܐ ܠܗ؟ ܓܘܫܩ ܠܗܘܢ ܚܙܐ ܠܗܘܢ ܩܕ ܐܘܐ ܐܕܝܐ ܗܘܐ ܠܗ ܣܝܩܐ، ܗܘܐ ܠܗ ܒܨܚܝܐ ܕܪܩܘܒܠ ܡܝ̈ܐ ܘܒܣܝܩܐ ܠܗ ܠܥܠ، ܘܥܠܝ ܠܗ ܕܐܝܐ ܢܗܪܐ. ܘܐܡܝܪܗܘܢ ܐܝܟܐ ܒܚܫܬ؟ ܐܡܝܪܗ ܐܢܐ ܒܥܝܢ ܡܛܝܢ ܥܠ ܩܢܬܐ ܕܐܗܐ ܡܣܠܐ، ܒܥܝܢ ܝܕܥܢ ܡܢܝ ܝܠܗ ܪܦܘܝܐ ܐܢܝ ܝܠ̈ܐ ܙܥܘܪ̈ܐ ܓܘ ܕܐܗܐ ܡܝ̈ܐ. ܕܐܟܝ ܝܢܐ ܢܦܝܠܐ ܓܘ ܕܐܗܐ ܡܝ̈ܐ. So ܗܝ ܚܕܟܐ ܡܚܟܢܬܐ ܝܠܗ ܡܢ ܚܕ ܓܒܐ ܕܐ ܡܦܫܡܢܬܐ ܝܠܗ، ܩܕ ܓܘ ܟܠ ܚܩܠܐ ܕܚܝܘܬܐ ܒܚܙܝܬܘܢ ܦܪ̈ܨܘܦܐ ܩܕ ܝܢܐ ܓܫܘܩܐ ܒܚܕܐ ܓܫܩܬܐ ܚܕܢܝܬܐ. ܐܕܝܐ ܚܕܟܡܐ ܩܕ ܛܘܦܣܐ ܐܢܐ ܚܕܟܡܐ ܡܢ ܕܐܢܝ ܕܟܬܘܪ̈ܐ، ܐܢܝ ܝܢܐ ܗܘ ܦܪܨܘܦܐ ܩܕܡܝܐ ܩܕ ܝܠܗ ܥܒܪܐ ܓܘ ܕܐܝܐ ܢܗܪܐ. ܒܝܕܥܝܐ ܡܘ ܐܡܪܢ؟ ܬܚܡܘܢܢ okay، ܐܕܝܐ ܐܗܐ ܦܪܨܘܦܐ cholesterol ܕܝܗ ܣܝܩܐ ܝܠܗ، ܐܕܝܐ ܝܗܒܢ ܚܕ ܕܐܢܐ statin drug، ܫܕܪܢ ܒܝܬܐ، bye. ܐܝܢܐ ܐܝܐ ܠܐ ܗܘܝܐ، ܓܪܓ ܫܩܝܬܘܢ ܐܗܐ ܐܢܫܐ ܡܘ ܥܒܕܐ ܝܠܗ. ܡܘ ܒܚܠܬܗ ܕܐܟܝ ܝܠܗ. ܒܠܟܐ ܕܠܙܡ ܝܠܗ ܩܕ ܗܘ ܦܪܨܘܦܐ ܐܙܠܢ exercise ܥܒܕܢ. ܝܢ ܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ ܐܝܬܢ ܩܕ ܠܐ ܝܢܐ ܩܘܘܡܐ ܓܘ ܚܝܘܬܐ ܕܐܗܐ ܐܢܫܐ، ܝܢ ܩܘܘܡܐ ܝܢܐ ܩܕ ܠܐ ܝܢܐ ܕܘܙ. ܚܪܬܐ ܒܚܙܝܐ ܕܐܝܬܢ ܦܪ̈ܨܘܦܐ ܐܚܪ̈ܢܐ ܩܕ ܝܢܐ ܗܘ ܦܪܨܘܦܐ ܬܪܝ ܩܕ ܥܒܪܗ ܓܘ ܢܗܪܐ، ܐܢܝ ܝܢܐ ܐܢ ܩܕ ܐܝܬ ܠܗܘܢ ܚܕ ܕܐܢܐ ܓܡܝ ܙܥܘܪܬܐ، ܐܡܪܐ ܝܢܐ okay، ܐܢܐ ܐܕܝܐ ܒܝܗܒܢ ܚܕ program، ܠܐ ܐܚܟܝ ܕܪܡܢܢ̈ܐ، ܐܝܢܐ ܒܝܗܒܢ ܚܕ ܕܐܢܐ program ܕexercise. ܐܢܝ ܚܕܟܐ ܒܘܫ ܗܘܢܢ̈ܐ ܝܢܐ، ܐܡܪܐ ܝܢܐ okay، ܐܗܐ ܦܪܨܘܦܐ ܠܐ ܝܠܗ ܐܚܟܝ ܕܐܟܠܬܐ ܒܗܝܪܐ ܠܗ، ܝܢ ܠܐ ܝܠܗ ܐܚܟܝ ܕexercise ܩܕ ܒܬ ܗܝܪܐ ܠܗ. ܓܪܓ ܐܢܝ ܬܪܝ ܡܢܕܝܢ̈ܐ ܣܝܪܚ ܠܗܘܢ ܒܐܘܕܠܐ. ܐܢܐ ܒܘܫ ܪܒܐ ܗܝܡܢܘܬܐ ܐܝܬ ܠܝ ܒܗܕܟܐ ܐܢܫ̈ܐ ܩܕ ܝܢܐ ܓܘ healthcare field. ܐܝܢܐ ܟܐ ܝܠܗ ܗܘ ܦܪܨܘܦܐ ܕܬܠܬܐ؟ ܘܡܢܝ ܝܠܗ ܗܘ ܦܪܨܘܦܐ ܕܬܠܬܐ؟ Well، ܐܢܐ ܛܘܦܣܐ ܒܝܗܒܢܟܝ. ܚܕ ܡܪܥܢܐ ܐܝܬ ܗܘܐ ܠܝ، ܝܢ ܚܕ client ܐܝܬ ܗܘܐ ܠܝ، ܚܕ ܓܗܐ ܐܬܝܐ ܗܘܐ ܟܣܠܝ. ܘܐܗܐ ܦܪܨܘܦܐ ܐܝܬ ܗܘܐ ܠܗ ܡܪܥܐ ܕܦܫܪ، high blood pressure ܒܩܪܝܐ ܝܘܢ، okay؟ ܟܐ ܐܕܝܐ ܪܒܐ ܐܢܫ̈ܐ ܐܝܬ ܠܗܘܢ. ܪܒܐ ܐܢܫ̈ܐ ܐܝܬ ܠܗܘܢ، ܗܐ. ܘܐܗܐ ܦܪܨܘܦܐ ܟܡܐ ܕܥܒܝܕ ܠܗ، ܟܡܐ ܕܪ̈ܡܢܢܐ ܕܟܬܘܪ̈ܐ ܝܗܘܐ ܝܗܒܐ، ܦܫܪ ܕܝܗ ܠܐ ܝܗܘܐ ܒܨܠܝܐ. ܘunfortunately ܐܝܐ ܦܫܪ ܐܝܡܢ ܪܒܐ ܗܘܐ ܠܗ ܣܝܩܬܐ ܠܥܠ، ܫܪܟܐ ܕproblem ܐܝܬܢ ܕܩܘܘܡܐ ܝܢܐ، ܚܕ ܡܢܝܗܝ ܝܠܗ heart attack، ܣܟܬܐ ܕܠܒܐ، ܘܐܚܪܬܐ ܝܠܗ stroke، ܣܟܬܐ ܕܡܘܚܐ. So، ܐܗܐ ܐܢܫܐ ܪܒܐ ܒܙܕܥܝܐ ܝܗܘܐ، ܣܒܒ ܐܒܗܬܗ ܬܪܘܝܗܝ ܥܒܝܕܐ ܗܘܐ ܝܢ stroke ܝܢ heart attack، ܘܐܘܐ ܢܝܫܐ ܕܝܗ ܝܗܘܐ ܩܕ ܡܨܠܝ ܗܘܐ ܠܗ ܐܝܐ blood pressure ܕܝܗ. ܕܟܬܘܪ̈ܐ ܕܝܗܒܐ ܗܘܐ ܡܢ ܕܐܢܝ ܕܪ̈ܡܢܢܐ، ܠܐ ܝܗܘܐ ܗܝܟ ܡܢܕܝ ܒܥܒܕܐ. ܫܘܪܐ ܠܗ ورزش ܥܒܕܐ، exercise. ܘܚܙܐ ܠܗ ܩܕ ܚܕܟܐ ܨܠܐ ܠܗ، ܐܝܢܐ ܡܢܕܪܫ ܗܠܐ ܠܐ ܝܗܘܐ ܒܨܠܝܐ. So ܐܘܐ ܐܡܝܪܗ okay، ܐܙܠܢ ܚܙܝܢ ܚܕ ܕܐܢܐ personal trainer، ܝܥܢܝ ܐܢܐ، ܫܘܪܐ ܠܗ ܒܐܬܝܐ ܟܣܠܝ. ܗܘܝܪܢ ܩܬܗ، ܝܗܒܠܢ ܩܬܗ ܚܕ ܕܐܢܐ exercise program، ܗܘܐ ܠܗ ܡܢܬܝܢܐ ܒܝܗ، ܦܓܪܗ ܚܙܐ ܠܝ ܚܕ ܕܪܝܐ ܚܘܠܢ ܠܗ، ܘܬܪܒܐ ܬܪܘܨܝܬܐ ܒܨܝܪܐ ܥܠ ܦܓܪܗ. ܐܝܢܐ ܦܫܪܗ ܗܠܐ ܠܥܠ ܝܗܘܐ. ܓܫܩ ܠܢ ܥܠ ܐܟܠܬܗ، ܐܡܝܪܢ okay، ܗܕܟܐ ܡܢܕܝܢ̈ܐ ܐܟܘܠ، ܚܙܚ ܒܠܟܐ ܒܘܫ ܨܦܝܝ ܗܘܝܬܢ. ܚܕ ܕܪܝܐ ܗܘܝܪܐ ܩܬܗ، ܚܕܟܐ ܨܠܐ ܠܗ ܦܫܪ ܕܡܗ، ܐܝܢܐ ܗܠܐ ܠܙܡ ܝܗܘܐ ܩܕ ܕܪ̈ܡܢܢܐ ܫܩܠ ܗܘܐ ܠܗܘܢ. ܝܥܢܝ ܐܢܐ point ܕblood pressure ܗܠܐ ܠܐ ܝܗܘܐ ܨܠܝܐ ܒܣܐ ܩܕ ܐܘܐ ܫܠܐ ܡܢ ܫܩܠܬܐ ܕܕܪ̈ܡܢܢܐ. ܚܕ ܓܗܐ ܐܬܐ ܠܗ ܟܣܠܝ ܪܒܐ ܦܫܝܡܐ. ܐܡܝܪܗ ܠܐ ܝܘܢ ܒܝܕܥܝܐ ܡܘ ܥܒܕܝܢ، ܒܠܟܐ ܕܝܠܗ hereditary، ܒܠܟܐ ܕܐܒܗܬܐ ܕܝܝ ܣܒܒ ܗܘܐ ܠܗ ܡܪܥܐ ܕܦܫܪ، ܐܘܦ ܐܢܐ ܕܐܗܐ، ܬܢܚ ܝܠܗ destiny ܕܝܝ، ܝܥܢܝ قسمت ܕܝܝ ܝܠܗ ܩܕ ܐܢܐ ܗܕܟܐ ܗܘܝܢ ܘܐܢܐ ܕܐ ܚܕ ܝܘܡܐ ܗܕܟܐ ܒܬ ܗܘܝܢ ܡܐܟ ܐܒܗ̈ܬܝ. ܐܡܝܪܝ ܠܐ ܐܢܫܐ، ܐܡܝܪܝ ܠܐ ܝܠܗ ܗܕܟܐ. ܐܡܝܪܝ ܚܕ ܡܢܕܝ ܐܝܬܢ ܓܘ ܚܝܘܬܐ ܕܝܘܟ ܩܕ ܡܥܒܘܕܐ ܝܠܗ ܐܢܬ ܗܕܟܐ ܗܘܝܐ. ܐܡܝܪܝ ܝܘܬ ܬܚܘܬ ܪܒܐ stress، ܝܥܢܝ ܥܓܘܙܬ ܓܘ ܚܝܘܬܘܟ ܡܢ ܚܕ ܡܢܕܝ؟ ܐܡܝܪܗ ܠܐ، ܠܐ ܝܘܢ ܒܚܫܒܐ. ܐܡܝܪܗ ܪܒܐ ܡܢܕܝ meditation ܟܐ ܥܒܕܝܢ ܘܗܕܟܐ ܡܢܕܝܢ̈ܐ، ܨܠܘܬܐ ܟܐ ܨܠܝܢ. ܐܡܝܪܝ okay، ܝܥܢܝ ܐܗܐ ܦܪܨܘܦܐ ܒܕܡܝܐ ܝܠܗ ܠܝܬ ܠܗ ܪܒܐ stress، ܘܩܘܠܐ ܝܗܒܠ ܠܗ ܩܐ ܕܝܝ ܩܕ ܠܝܬ ܠܗ، ܒܣ ܡܢ ܚܕ ܡܢܕܝ ܐܚܪܢܐ ܓܪܓ ܗܘܝܐ. ܐܡܝܪܝ ܗܒܠܝ ܚܕ ܕܢܐ ܣܕܪܐ ܝܢ list ܕܟܠ ܐܢ ܡܢܕܝܢ̈ܐ ܩܕ ܐܢܬ ܥܒܕܬ ܓܘ ܝܘܡܐ، ܘܥܡ ܐܢ ܡܢܕܝܢ̈ܐ ܕܝܘܬ ܒܐܟܠܐ. ܚܕܐ ܓܗܐ ܐܚܪܬܐ ܐܡܝܪܗ ܠܐ، ܐܢܐ ܒܐܟܠܐ ܝܘܢ ܐܢ ܡܢܕܝܢ̈ܐ ܩܕ ܐܢܬ ܐܡܪܬ. ܐܡܝܪܝ no. ܐܡܝܪܝ ܐܘܐ ܣܕܪܐ ܗܒܠܗ ܩܐ ܕܝܝ. ܝܗܒܢܘܟ 48 ܣܥܬ̈ܐ، ܡܕܥܪܬ ܠܗ ܩܬܝ. ܓܘܫܩ ܠܝ ܥܠ ܕܗܘ list، ܘܐܡܝܪܐ ܝܢ ܗܘܐ ܩܬܘ ܩܕ ܡܝܐ ܕܐ ܟܬܒ ܠܗܘܢ، ܡܝܐ ܟܡܐ ܒܫܬܝܐ ܝܠܗ ܘܟܠ ܐܢܐ ܡܢܕܝܢ̈ܐ. ܣܒܒ ܐܢ ܡܝܐ ܪܒܐ ܠܐ ܫܬܝܬܢ، ܐܝܐ ܕܐ ܡܥܒܘܕܐ ܝܠܗ ܩܕ ܦܫܪܘܟ ܝܣܩܐ. So، ܓܘܫܩ ܠܝ ܥܠ ܕܗܝ list، ܚܙܐ ܠܝ ܟܠ ܡܢܕܝ ܒܕܡܝܐ ܗܘܐ normal، ܝܢ ܠܐ ܪܒܐ ܦܪܝܫܐ ܡܢ ܕܐܢ ܡܢܕܝܢ̈ܐ ܕܩܕ ܠܙܡ ܝܢܐ ܚܕ ܐܢܫܐ ܚܕ ܦܫܪ normal ܗܘܝ ܠܗ. ܒܘܩܪܝ ܡܢܗ ܐܡܝܪܝ ܐܢܬ ܐܝܬܠܘܟ water softener ܓܘ ܒܝܬܐ؟ ܐܡܝܪܗ ܩܡܘ ܐܝܐ ܡܘܕܝ ܡܪܒܘܛ ܐܝܬܠܗ ܩܐ ܕܐܗܐ ܡܣܠܐ؟ ܐܡܝܪܝ ܐܝܬܠܘܟ ܝܢ ܠܝܬܠܘܟ؟ ܐܡܝܪܗ ܗܝ. ܐܡܝܪܝ ܡܘܕܝ ܦܨܠܐ ܡܠܚܐ ܡܦܠܘܚܐ ܝܘܬ ܓܘ ܕܐܝܐ؟ ܐܡܝܪܗ sodium chloride ܝܠܗ، NaCl. ܐܡܝܪܗ ܩܡܘ؟ ܐܡܝܪܝ ܡܕܠ ܒܬܪ ܐܢܐ ܒܥܝܢ ܐܢܬ ܐܙܠܝܬܢ ܫܩܠܝܬܢ potassium chloride، KCl. ܐܡܝܪܗ ܩܡܘ؟ ܐܡܝܪܝ ܚܙܝ، ܐܗܐ ܡܠܚܐ ܩܕ ܐܢܬ ܡܦܠܘܚܐ ܝܘܬ ܓܘ ܕܐܝܐ water softener، ܩܕ ܐܗܐ ܗܩܝ ܝܢ hard water ܦܠܘܛܐ ܝܠܗ ܡܢ ܓܘ ܡܝܐ. ܐܡܝܪܝ ܐܘܐ ܨܦܝܝ ܝܠܗ ܩܕ ܐܢܐ ܡܝܐ تصفية ܥܒܕ ܠܗܘܢ ܝܢ ܬܡܙ ܠܗܘܢ، ܝܢ soft ܥܒܕ ܠܗܘܢ. ܐܝܢܐ problem ܝܠܗ ܩܕ ܐܢ ܪܒܐ ܡܝܐ ܒܫܬܝܐ ܝܘܬ، ܟܐ ܐܢܬ ܒܫܬܝܐ ܝܘܬ ܙܘܕܐ ܡܢ 1 gallon ܓܘ ܝܘܡܐ. ܣܒܒ ܐܢ ܦܪܨܘܦܐ ܕexercise ܝܢܐ ܒܥܒܕܐ، ܓܪܓ ܩܘܪܒܐ ܕ3 liters ܒܨܘܪܬܐ ܫܬܝ. ܐܢ ܝܢܐ ܐܘܪܙܐ ܩܐ ܛܘܦܣܐ ܒܩܘܡܐ ܕܝܗ. So ܐܘܐ ܪܒܐ ܡܝܐ ܒܫܬܝܐ ܝܗܘܐ. ܒܣ ܒܕܡܝܐ ܝܠܗ ܗܘ sodium chloride ܩܕ ܗܘܐ ܠܗ ܓܘ ܕܗܘ ܡܝܐ، ܡܥܒܘܕܐ ܝܠܗ ܦܫܪ ܕܐܗܐ ܦܪܨܘܦܐ ܚܕܟܐ ܙܘܕܐ ܝܣܩܐ ܡܢ ܠܙܡ. ܐܡܝܪܝ ܫܚܠܦ ܠܗ ܥܒܘܕ ܠܗ KCl. ܐܘܢ ܐܝܬ ܠܗ ܚܕ ܫܘܠܐ ܐܚܪܢܐ ܓܘ ܦܓܪܐ. ܗܪ ܗܘ ܡܢܕܝ ܥܒܕܐ ܝܠܗ ܓܘ ܕܐܢܐ ܡܝܐ، ܓܘ ܕܐܝܐ water softener، ܐܝܢܐ ܠܐ ܝܠܗ ܟܪ ܥܒܕܐ ܥܠ blood pressure ܗܪ ܐܝܟ ܗܘ sodium chloride ܥܒܕܐ ܝܠܗ. ܐܗܐ ܡܢܕܝ ܫܘܚܠܦ ܠܗ، ܕܘܪ ܐܬܐ ܠܗ ܚܕ ܫܒܬܐ، ܬܪܝ ܫܒ̈ܐ ܐܚܪ̈ܢܐ، ܐܡܝܪܗ ܩܕ ܐܢܐ ܐܕܝܐ ܦܫܪ ܕܝܝ ܠܐ ܝܠܗ ܚܕܟܐ ܒܣܝܩܐ. ܐܡܝܪܝ okay، ܚܘܫ ܟܣ دكتور ܚܙܝܐ ܗܘ ܡܘ ܒܬ ܡܚܫܚܢܝ. ܠܐ ܓܪܫ ܠܗ ܚܕ ܝܪܚܐ، ܐܗܐ ܦܪܨܘܦܐ ܐܚܪܢܐ ܠܐ ܝܗܘܐ ܒܫܩܠܐ ܐܢܐ ܕܪ̈ܡܢܢܐ. ܡܢܕܪܫ ܕܥܪܚ ܒܪܝܐ ܥܠ ܕܐܗܐ ܡܣܠܐ ܩܕ ܡܢܝ ܗܘܐ ܐܝܬܢ ܐܢܫ̈ܐ ܓܫܘܩܢ ܥܠ ܟܠ ܡܢܕܝ ܒܚܕܐ ܓܫܩܬܐ ܚܕܢܝܬܐ، ܓܪܓ ܓܫܩܝܬܢ ܥܠ ܟܠ ܡܢܕܝ ܓܘ ܚܝܘܬܐ ܒܚܕܐ ܓܫܩܬܐ ܒܘܫ ܪܘܝܚܬܐ ܬܢܚ. ܒܘܫ ܪܘܝܚܬܐ ܬܢܚ، ܗܝ. ܘܐܗܐ ܝܗܘܐ ܢܝܫܐ ܕܗܘ ܦܪܨܘܦܐ ܩܕ ܝܗܘܐ ܓܘ ܢܗܪܐ ܩܕ ܒܣܝܩܐ ܗܘܐ ܡܫܟܚ ܗܘܐ ܡܢܝ ܝܠܗ ܪܦܘܝܐ ܟܡܟܡܢܐ ܝܠ̈ܐ ܙܥܘܪ̈ܐ ܓܘ ܢܗܪܐ. ܘܐܗܐ ܕܐ ܝܠܗ ܗܪ ܗܝ ܡܣܠܐ ܕܐܢܐ ܕܟܬܘܪ̈ܐ. ܒܒܝ ܟܐ ܬܢܚ ܩܢܬܐ ܕܩܨܬ ܕܝܡܘܢ ܐܚܪܬܐ ܒܣ ܗܡܙܡܘܢ. ܓܫܩܢ̈ܐ ܡܘܚܒ̈ܐ، ܒܥܝܢ ܫܕܢܘܟܘܢ ܐܙܚܢ ܚܕ ܣܗܡܐ ܐܚܪܢܐ ܕܢܝܢܘܐ ܫܘ ܚܙܚ ܠܗ، ܡܢܕܪܫ ܥܡܘܟܘܢ ܒܬ ܗܘܚ. ܫܠܡܐ ܠܘܟܘܢ، ܐܢܐ ܝܘܢ ܐܢܐ ܝܫܘ، ܐܗܐ ܝܠܗ Haley Mars، ܒܐܬܝܐ ܝܘܚ ܥܡܘܟܘܢ ܒܚܕ ܣܗܡܐ ܐܚܪܢܐ with Yoga with Anna. ܐܕܝܘܡ ܒܗܡܙܡܚ ܒܘܬ ܚܕ pose ܩܕ ܝܠܗ ܪܒܐ popular ܓܘ yoga. ܐܕܝܐ ܒܫܪܚ ܒ warrior two. So Haley ܒܬ ܐܬܝܐ ܠܝ ܥܠ mat. ܢܝܚܐ ܢܝܚܐ ܡܘ ܝܠܦܚ down dog ܝܠܦܚ، ܡܢ ܕܚܙܝܬܘܢ ܚܘܪܙܐ ܐܚܪܢܐ ܡܘܠܦܚ down dog. So ܢܝܚܐ ܢܝܚܐ ܒܨܠܝܬܘܢ ܠܬܚܬ. ܕܐܙܝܬܘܢ ܥܠ down dog. ܒܬܪ down dog، ܚܕ ܐܩܠܘܟܘܢ ܡܪܡܝܬܘܢ ܠܗ ܓܘ ܗܘܐ. Take your leg up. ܘܡܝܬܝܬܘܢ ܠܗ ܩܡ ܐܝܕܬܘܟܘܢ. ܘܢܝܚܐ ܢܝܚܐ ܬܪܘܝ ܐܝܕܬܘܟܘܢ ܡܪܡܝܬܘܢ ܠܗܘܢ. ܒܪܟܘܟܘܢ ܒܬ ܗܘܝܢܝ bent. ܨܒܥܬܐ ܕܐܩܠܘܟܘܢ ܒܬ ܗܘܝ ܦܬܝܚܐ. ܪ̈ܫܢܢܘܟܘܢ ܒܨܠܝ ܠܬܚܬ. ܘܐܝܕܐ ܕܒܬܪܐ ܗܡܫܐ ܗܘܝܢܝ aligned، ܝܥܢܝ ܗܘܝܢܝ ܡܐܟ ܐܝܕܐ ܕܩܕܡܐ. So ܟܡܨܝܬܘܢ ܓܫܩܝܬܘܢ ܚܙܝܬܘܢ ܠܗ ܐܝܕܬܘܟܘܢ، ܣܛܘܡܟܘܟܘܢ ܚܕ ܩܠܐ ܒܡܪܝܬܘܢ ܠܗ ܓܘܗ. حتماً ܗܫܝܪ ܗܘܝܬܘܢ ܒܒܪ̈ܟܘܟܘܢ. ܐܢ ܒܪ̈ܟܘܟܘܢ ܫܪܝ ܠܗܘܢ ܡܪܥܐ، ܚܕ ܩܘܠܝ ܒܘܫ، مثلاً ܠܐ bend ܥܒܘܕܘܢ ܠܗ. Good. Inhale and exhale ܒܬ ܥܒܕܝܬܘܢ، ܘܚܪܬܐ reverse ܒܬ ܥܒܕܝܬܘܢ ܠܗ. Reverse ܝܠܗ ܐܝܕܐ ܕܩܡܘܟܘܢ ܡܝܬܘܢ ܠܗ ܓܘ ܗܘܐ. ܒܪ̈ܟܘܟܘܢ still ܒܬ ܗܘܝܢܝ bent. So ܐܗܐ ܝܠܗ ܫܡܐ reverse warrior. So back to warrior two. Breathe, ܢܦܣ ܒܓܪܫܝܬܘܢ. ܚܪܬܐ ܡܢܕܪܫ ܥܒܘܕܘܢ reverse warrior. Beautiful. So ܡܢܕܪܫ ܒܬ ܐܬܝܬܘܢ ܒܬܪܗ ܘܦܪܩܝܬܘܢ ܠܗ ܐܗܐ ܦܬܐ ܘܒܬ ܥܒܕܝܬܘܢ ܠܗ second side. So from warrior one, warrior two ܒܬ ܐܙܝܬܘܢ reverse warrior ܘ back to warrior two. And then ܐܩܠܘܟܘܢ ܕܒܬܪܗ ܡܝܬܘܢ ܠܗ ܩܕܡܗ. Oops. That works. Second side ܐܕܝܐ ܒܬ ܥܒܕܝܬܘܢ ܠܗ. Inhale ܘ exhale. ܢܦܣ ܒܓܪܫܝܬܘܢ. Warrior two. ܐܢ ܟܐ ܡܨܝܬܘܢ ܚܙܝܬܘܢ ܠܗ ܗܝܠܝ ܚܨܗ ܡܪܝܘܚܐ ܝܠܗ. ܐܝܕܬܗ ܝܢܐ ܚܝܠܢ̈ܐ. ܣܬܘܡܟܐ ܥܒܪܐ ܝܠܗ ܒܘܫ ܙܘܕܐ ܓܘ ܟܣ ܚܨܗ. ܐܗܐ ܒܬܪܗ ܐܩܠܗ ܥܒܪܐ ܝܠܗ ܓܘ ܐܪܥܐ. ܩܕܡܗ ܐܩܠܗ، ܒܪܟܗ ܝܠܗ bent. ܘܢܦܣ ܒܓܪܫܐ ܝܠܗ. Reverse warrior. ܡܢܕܪܫ ܬܐ ܩܕܡܗ warrior two. ܢܦܣ ܓܪܘܫܘܢ. Warrior two, reverse warrior. Back to warrior two and windmill. ܥܒܪܬܘܢ ܒܬܪܗ ܓܘ down dog. Nice. Good job, Haley. ܐܕܝܐ ܒܐܬܝܐ ܝܘܚ ܒܚܘܬܡܐ ܕܚܘܪܙܢ، ܐܕܝܘܡ ܝܠܦ ܠܘܟܘܢ ܒܘܬ reverse warrior ܘ warrior two. So ܗܡܫܐ ܐܢ ܡܦܠܚܝܬܘܢ ܠܗܘܢ ܒܝܬܘܟܘܢ، at least ܩܐ 5 ܕܩܝܩ̈ܐ ܝܘܡܐ، ܦܓܪܘܟܘܢ ܒܘܫ ܚܝܠܢܐ ܒܬ ܗܘܐ ܘܒܘܫ relax ܒܬ ܗܘܝܬܘܢ. Namaste. Namaste. ܝܬܘܢ ܥܡ ܚܘܪܙܐ ܕܢܝܢܘܐ ܘܥܡ ܣܘܓܘܠܢ ܕܘܢܠܕ. ܕܘܢܠܕ ܓܢ ܒܥܝܢ ܒܩܪܢ ܡܢܘܟ ܩܕ ܡܘܕܝ ܬܚܡܢܬܐ ܝܢ idea ܐܝܬܠܘܟ ܒܣ ܕܢܝܢܘܐ show. ܡܝܩܪܬܐ ܢܝܢܘܐ، ܩܕܡܝܬܐ ܗܘܝܬ ܪܒܐ ܒܣܝܡܬܐ ܩܕ ܟܕܠܟܝ ܩܐ ܕܝܝ ܕܐܬܝܬ ܠܐܟܐ ܥܠ ܚܘܪܙܐ ܕܝܟܝ. ܚܘܪܙܐ ܕܝܟܝ ܪܒܐ ܡܚܘܒܐ ܝܘܢ ܣܒܒ ܒܚܙܝܐ ܝܘܢ ܩܕ ܪܒܐ ܓܝܠܐ ܟܐ ܡܝܬܝ ܥܠ ܕܐܗܐ ܚܘܪܙܐ، ܘܪܒܐ ܐܢܫ̈ܐ ܕܝܢܐ ܐܝܬܠܗܘܢ ܓܪܝܬܐ ܕܕܡܐ ܓܘ ܦܓܪܐ، ܕܝܢܐ ܪܒܐ ܡܚܘܒܐ ܝܢܐ ܕܗܘܝ شريك ܓܘ ܫܘܠܢ̈ܐ ܐܘܡܬܢܝ̈ܐ ܝܢ ܓܘ ܫܘܠܢ̈ܐ ܦܪ̈ܝܫܐ ܦܪ̈ܝܫܐ، ܘܐܝܬܠܗܘܢ ܪܒܐ ܚܘܒܐ ܘ energy ܓܘ ܚܝܘܬܐ ܕܝܗܝ. ܐܢܐ ܐܗܐ ܡܢܕܝ ܪܒܐ ܟܐ ܡܚܒܢ ܩܐ ܕܝܟܝ، ܘܡܚܫܚܬܐ ܕܝܝ ܐܚܟܝ ܝܠܗ ܩܕ ܗܪ ܐܙܠܬ ܠܩܕܡܐ ܒܕܐܗܐ ܡܢܕܝ، ܗܪ ܡܝܬ ܓܝܠܐ ܐܚܪܢܐ، ܗܪ ܚܘܫ ܠܩܕܡܐ، ܘܗܘܝܬ ܪܒܐ ܒܣܝܡܬܐ ܩܕ ܟܕܠܟܝ ܩܐ ܕܝܝ ܠܐܟܐ، ܚܝܠܐ ܕܐܠܗܐ ܒܚܙܚ ܠܟܝ ܡܢܕܪܫ. ܐܢܬ ܗܘܝܬ ܪܒܐ ܒܣܝܡܐ ܩܐ ܐܬܝܬܘܟ ܘܩܐ ܥܕܢܐ ܕܩܕ ܥܡܢ ܡܘܬܒܬ. ܓܫܩܢ̈ܐ ܡܘܚܒ̈ܐ، ܐܝܬܠܝ ܗܝܒܝ ܩܕ ܐܕܝܘܡ ܙܐ ܗܘܝܬܘܢ ܡܘܒܣܡܐ ܘܝܘܬܪܢܐ ܫܩܝܠܐ ܡܢ ܚܘܪܙܐ ܕܢܝܢܘܐ. ܝܘܚ ܗܘܐ ܥܡ ܐܪܚܢ ܡܘܚܒܐ ܕܘܢܠܕ، ܘܒܥܝܢ ܬܢܝܢ ܠܘܟܘܢ ܩܕ ܓܢܬ̈ܐ ܕܩܕ ܓܘ Bay Area ܒܚܝܐ ܝܬܘܢ، information ܕܕܘܢܠܕ ܡܘܬܒܚ ܥܠ ܦܪܣ ܚܙܘܐ، ܐܢ ܡܚܘܒܐ ܝܬܘܢ personal trainer ܝܢ ܡܚܘܒܐ ܝܬܘܢ ܓܘ ܦܓܪܐ ܐܟܠܬܐ ܝܢ dietitian ܩܬܘܟܘܢ hire، ܒܬ ܗܘܐ ܗܝܪܢܐ ܩܬܘܟܘܢ، ܡܨܝܬܘܢ ܩܪܝܬܘܢ ܠܗ. ܘܕܘܢܠܕ ܝܠܗ ܚܕ ܓܘܢܩܐ ܩܕ ܕܡܓܕ ܝܘܠܦܢܗ ܥܠܘܠ ܝܠܗ ܘܟܐ ܡܨܐ ܐܢܝ ܝܘܬܪܢܐ ܨܦܝܝ ܩܬܘܟܘܢ ܡܡܛܝ ܠܗܘܢ ܘܬܢܝ ܠܗܘܢ. ܐܝܬܠܝ ܗܝܒܝ ܩܕ ܗܘܝܬܘܢ ܡܘܒܣܡܐ ܐܕܝܘܡ ܒܚܘܪܙܢ، ܘܒܥܝܢ ܟܕܢܘܟܘܢ ܩܕ ܐܙܠܝܬܘܢ ܥܠ ܢܝܢܘܐ show ܘܬܡܐ like ܡܚܝܬܘܢ ܠܢ، ܐܝܬܠܘܟܘܢ ܡܚܫܚܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܩܕ ܡܚܘܒܐ ܝܬܘܢ ܩܬܢ ܬܢܝܬܘܢ ܠܗܘܢ، ܟܐ ܡܨܝܬܘܢ ܩܪܝܬܘܢ ܥܠ ܕܐܗܐ ܬܠܝܦܘܢ ܩܕ ܝܠܗ ܥܠ ܦܪܣ ܚܙܘܐ ܘܡܢ ܓܢܝ ܗܡܙܡܝܬܘܢ، ܝܢ ܥܠ AMB ܟܐ ܡܨܝܬܘܢ ܩܪܝܬܘܢ ܘܬܡܐ ܒܬ ܗܘܝ ܗܝܪܢܐ. ܡܚܘܒܐ ܝܬܘܢ advertising ܥܒܕܚ ܩܬܘܟܘܢ ܝܢ sponsorship ܩܐ show ܝܢ ܗܘܝܬܘܢ، ܟܐ ܡܨܝܬܘܢ ܩܪܝܬܘܢ ܘܐܚܢܢ ܒܚܕܘܬܐ business ܘܟܘܢ promote ܒܬ ܥܒܕܚ ܠܗ ܓܘ ܕܐܗܐ show. ܗܘܝܬܘܢ ܒܣܝܡܐ ܩܕ ܥܡܢ ܗܘܝܠܘܟܘܢ، ܐܝܬܠܝ ܗܝܒܝ ܩܕ ܚܕ ܫܒܬܐ ܡܠܝܬܐ ܡܢ ܒܘܪ̈ܟܬܐ ܗܘܝܠܘܟܘܢ ܘܥܡܢ ܗܘܝܬܘܢ ܓܘ ܕܗܝ ܫܒܬܐ ܕܒܐܬܝܐ ܝܠܗ. ܦܘܫܘܢ ܒܫܠܡܐ.